ໄປ ເຈດີມາກໍ ອ້າວ ບໍ່ເຈັບ ຢູ່ນຳລາວຊະ ຢູ່ເລີຍ ເອົາຢູ່ໃສ່ວຽກໃສ່ງານ ໃສ່ວຽກໃສ່ງານ ເອົາມາແມ່ຊ່ວຍ ເອົາມາແມ່ຊ່ວຍ ນະ ເອົາດ້ວຍ ເອົາດ້ວຍ ໝູ່ 10,000 10,000 ດຽວ ແປັບໜຶ່ງເດີ ເອົາເງິນກ່ອນ ຊິເບິ່ງກ່ອນ ເອົາເງິນ ເອົາເງິນ ໂອເຄ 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 ໃຈເຢັນ ໃຈເຢັນ ເອົາເງິນກ່ອນ ເອົາເງິນກ່ອນ. ຕອນໄປບ້ານນ້ອງໜິງ ຈັກອັນໜຶ່ງຕາຍ ມັນປິວລົງໄປ ໂອ້ ລົງໆ ໂອ້ຍ ກັ້ນໃຈບໍ່ວ່ຳຫົວລົດໄປ ສະນ້ອຍ ບໍ່ຮອດກະລຶມ ໂອ້ ພີ່ນ້ອງເອີຍ ຄັກໆໆໆ ພໍດີ ພໍດີແບບຄັນດຽວເລີຍນະເນາະ ຈັກເທົ່າໃດ ລາຄາເທົ່າໃດ? ເທົ່າໃດອ້າຍ ລາຄາເທົ່າໃດ? 200,000 ໂອ້ 200,000 ກີບ ລົດຈັກ 20,000 ໄປໄດ້ເທື່ອລະຄັນບໍ່? ມາພໍ່ແມ່ພີ່ນ້ອງ ຕັດພາບມາທີ່ເບົາຝົນ ແລ້ວກໍທີມງານສາຍບຸນລາວໃຕ້ເນາະພີ່ນ້ອງ. ຕອນນີ້ກໍທາງທີມງານເຮົາກຳລັງເດີນທາງ ເດີນທາງໄປໃສບໍ່ເຈັບ? ໄປກະລຶມ ໄປເມືອງກະລຶມເນາະ ບ້ານຫ້ວຍໄລ່ ເຂົ້າສູ່ແລ້ວ ບ້ານຫ້ວຍໄລ່ ແຕ່ບໍ່ແມ່ນວ່າກຳລັງເດີນທາງ ເຮົາກຳລັງນະ ແມ່ນ ກຳລັງກ້າວເຂົ້າສູ່ ຍັງ ໂອ້ ຍັງດົນ ຍັງບໍ່ ຍັງ ກຳລັງເຂົ້າໄປດົນເລີຍ ບໍ່ ກຳລັງກ້າວເຂົ້າສູ່ໄປດິນແດນເມືອງກະລຶມ ກະລຶມ ໄປແລ້ວກໍລືມບໍ່? ເອົາ ກ່ອນອື່ນໝົດກໍກາບທັກທາຍສະບາຍດີເດີ ສະຫວັດດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນ ບໍ່ວ່າຢູ່ໃນ ແລະ ກໍຕ່າງປະເທດເນາະ ກໍຍິນດີຕ້ອນຮັບເຂົ້າສູ່ຊ່ອງຂອງຄົນລາວໃຕ້ຄືເກົ່າຄືເດີມພີ່ນ້ອງ. ສະບາຍດີເດີ ບ່າວເຈັບ ບ່າວຕູນ ສະບາຍດີ ສະບາຍດີເດີ ສະບາຍດີເດີທາງໜ້າ ສະບາຍດີເດີນ້ອງເດີ ສະບາຍດີ ລຳບາກ ມາ ມາ ຊິຈັບໃຫ້ ຕອນໄດ້ບຸນໜ້ອຍໜຶ່ງ ໄດ້ບຸນ ກະຕັງຂອງຂ້ອຍຢູ່ທາງຫຼັງລົດ ບໍ່ ແມ່ນ ຮອດໃສແລ້ວບໍ່ເຈັບ? ອັນນີ້ກາຍປາກປູນແລ້ວເດ້ເນາະ ກາຍປາກປູນແລ້ວ ກາຍປາກປູນແລ້ວ. ຮູ້ສຶກວ່າເສັ້ນທາງກໍຢາກດີແດ່ແລ້ວບັດນີ້ ແປງ ຈັກໜ້ອຍຍັງບໍ່ທັນຮອດບ່ອນມັນອັນນີ້ ນີ້ໆ ຕະກີ້ຖ້າເບົາເຈັບຕະກີ້ ສຳດາວຂາດ ຕົກຍາມແລ້ງອັນເດ້ ໜ້າແລ້ງ ແປ້ງ ໜ້າຝົນນີ້ຊິປ່ອຍເລີຍສ່ວນຫຼາຍ ບ້ານ ມາແຕ່ເມືອງສອງຄອນມາຕັ້ງ ເນາະ ເມືອງສອງຄອນແມ່ນຢູ່ສະຫວັນນະເຂດບໍ່? ແມ່ນໆ ມີບ້ານ ປາກຊ່ອງຄືກັນເດ້ ເອົ້າ ມີຄືກັນບໍ່ຢູ່ປາກ ເອົ້າ ແຕ່ນັ້ນນະເພິ່ນເອີ້ນປາກຊ່ອງລະຫານ້ຳ ແຕ່ປາກຊ່ອງຄືກັນ ເມືອງສອງຄອນ ສອງຄອນ ແຂວງຈຳປາສັກ ບໍ່ແມ່ນ ສະຫວັນນະເຂດ ສະຫວັນນະເຂດ ທາງເມືອນີ້ແຫຼະ ຕໍ່ ແມ່ນ ຕໍ່ຈາກສາລະວັນກໍແມ່ນເລີຍ ເມືອງສອງຄອນ ເປັນແຂວງສຸດທ້າຍທີ່ຕໍ່ກັນກັບສາລະວັນ. ບໍ່ເຈັບ ບ່າວຕູນມາຈັກເທື່ອ? ບ່າວຕູນຫຼາຍເທື່ອ ໂອ້ ຫຼາຍເທື່ອເດ້ ກະລຶມເດ້ ໄປກະລຶມ ທຳອິດເລີຍ ໄປກັບເຮົາ ແມ່ນ ມີແຕ່ບໍ່ເລີຍ ເຮົານີ້ນັບບໍ່ໄດ້ນະ ຫຼາຍເທື່ອ ໄປທາງນີ້ ຈົນບໍ່ຢາກນັບ ບໍ່ຄົນເທື່ອດຽວ ກັບນີ້ ບໍ່ ເມືອງກະລຶມ ກັບນີ້ບໍ່? ແມ່ນ ຫຼືວ່າ ກັບນີ້ສອງເທື່ອ ສອງເທື່ອ ທີສອງ ສະແດງວ່າຕອນໄປໃນເມືອງໃໝ່ນີ້ ໃຫ້ບ່າວຝົນແນະນຳກໍໄດ້ຊັ້ນ ບາງທີເຮົາຫຼັບເດ້ ຢາກນອນເດ້ ເຮົາກໍບອກໄອ້ຕຽງວ່າໄປທາງນີ້ ແຕ່ບໍ່ເບິ່ງຕາມແຜນທີ່ນີ້ ມັນຕົວະ ໄປ ບໍ່ ບໍ່ໄດ້ຕົວະ ອັນນີ້ຖືກເລີຍນີ້ ຖືກເລີຍບໍ່? ອັນນີ້ຖືກເລີຍ ຈື່ປານໃດນະ ຖືກຢູ່ບໍ່? ພິມຖືກຢູ່ຕິ ໂຕນີ້ຖືກເລີຍ ຄັນບົກ ມັນບໍ່ແມ່ນນະ ມັນວົກກັບມາຢູ່ ຢ້ານວົກກັບມາຈັກໜ້ອຍແລ້ວ ມັນວົກກັບຄືນຕະຫຼອດ ມັນເບິ່ງມັນແປກໆຢູ່ ມັນບັງຄັບ ແຜນທີ່ໄປທາງ ມີແຄ່ວ່າມັນນັ້ນ ມັນໄປຢູ່ ແຕ່ວ່າຍັງ ມັນວົກກັບມາ ຢ້ານບໍ່ແມ່ນ ມັນດັນໃຫ້ໄປພຸ້ນ ມີແຕ່ຢ້ານໄປດາກຈຶງ ດາກຈຶງ ມັນ ບໍ່ມີສັນຍານ ມັນຄົ້ນຫາຍາກນະ ຖ້າມີທາງນັ້ນ ໝູ່ທາງນັ້ນນະ ສົ່ງມາເລີຍນະ ປັກໝຸດມາ ສະບາຍ ຄັນນັ້ນສະບາຍ ມັນງ່າຍ. ໄປຫາຢາບາເວີນ. ຢາບາເວີນບໍ່ມີສັນຍານ. ເອີ ບໍ່ມີສັນຍານບໍ່ວ່າ ບໍ່ ບໍ່ ມີແຕ່ເພິ່ນ ຢາບາເວີນບໍ່ມີ ມີແຕ່ຍ່າງໄປ. ເຂົາເຮັດມີຖຽງຢູ່ຫັ້ນອີກ ຖຽງໄປລົງຄລິບໂດຍສະເພາະ. ໂອ້ໂຫ. ໄດ້ແຊັດຫາຢູ່ບໍ່ ຢາບາເວີນ? ຮຽບຮ້ອຍ. ເພິ່ນວ່າຊິລົງມາບໍ່? ອໍ ກໍນັດໄວ້ແລ້ວວ່າ ໂດຍ ໂດຍ ແຕ່ວ່າເພິ່ນກໍ ເຮົາບໍ່ຢາກແຊັດຫຼາຍນະ ຢ້ານຜິດນັດຄືຕອນນັ້ນ. ເພິ່ນກໍເສຍຄວາມຮູ້ສຶກຕອນນັ້ນຫັ້ນລະ. ຊື້ຊີ້ນໝູປ່າ ສຸດທ້າຍບໍ່ໄດ້ໄປຊັ້ນ. ແຕ່ວ່າໄປບ້ານເພິ່ນບໍ່ໄດ້ ລົດຈັກເຮົານີ້ ຄັນຄົນດຽວນີ້ບໍ່ໄດ້ ສອງຄົນສາມຄົນຈັ່ງໄດ້. ມັນເປັນແນວໃດ? ເສັ້ນທາງມັນຂາດເນາະ. ບໍ່ຂາດ ແຕ່ວ່າ ຍາກ ຂຶ້ນຄ່ອຍນະ ຂຶ້ນຄ່ອຍແລ້ວລົດຈັກ ຄິດເອົາ ເຄື່ອງມັນແຮງຢູ່ ແຕ່ວ່າມັນບໍ່ມີແນວເກາະແຫຼະ ເພາະວ່າມັນສັ່ນຫຼາຍນະ. ນ້ອຍໆ ບັດຊິໄປບ້ານ ຊິຮອດບ້ານຫ້ວຍໄລ່ ອາດຈະເປັນໄຊແຫຼະ ເອີ້ນວ່າອີ່ຫຍັງ ວິນໂຟ ໄຊໂຟ ແລ່ນສີ່ລໍ້ພຸ້ນແຫຼະ ສອງລໍ້ນີ້ໜ້າຈະບໍ່ໄດ້ເດ້. ບໍ່ຕິ ຊິວ່າ ມັນຄວັດຢູ່ບໍ່? ບໍ່ ຊິວ່າຄວັດກໍບໍ່ຄວັດ ເພາະວ່າມັນເປັນຫີນເລີຍນະ. ລົດເອລີນີ້ບໍ່ຮູ້ວ່າຂຶ້ນໄດ້ຫຼືບໍ່ ລົດໄອ້ຕຽງນີ້ໜ້າຈະຂຶ້ນໄດ້ນະ ສີ່ລໍ້. ບໍ່ໄດ້ຈັ່ງໃດ ຈະບໍ່ເຫັນຕົ້ນມືກະຈຶ່ງ. ໂອ້ ລົດໃຫຍ່ຍັງຄາ ລົດໄອ້ຕຽງໄປນະ ປວດໆ ສະບາຍ. ແຕ່ວ່າລົດເບົານິວ ລົດເບົານິວກໍແຮງຄືກັນ ແຕ່ວ່າມັນຕີນມັນນ້ອຍ ຕີນມັນນ້ອຍ ແລ້ວມັນກໍແບບ ຢາງມັນໂຫຼດ ຢາງມັນໂຫຼດ ແຕ່ວ່າເລື່ອງແຮງ ແຮງ ຍອມຮັບວ່າແຮງ. ໂອ້ ໄດຫຍັງ? ໂອ້ ບໍ່ຝົນ ເພາະວ່າມັນແດງ ວ່າມັນ ຈັງຫວະໄດ້ເປັນນ້ຳໃນລົດ ຍັງບໍ່ເສັດ. ບໍ່ແມ່ນ ລືມໄປປັບອັນນີ້ນະ. ເອີ ຢຸດກ່ອນກໍໄດ້ ແບບບຳລຸງສາຍຕາຢູ່. ໄປ ບາດນີ້ເດີນທາງຕໍ່ ວ່າເຮົາຊິຖ່າຍເປັນຊັອດເປັນຊັອດບໍ່? ແມ່ນ ກໍສາມວັນຊິຮອດ. ເອີ ຖ່າຍຈັ່ງຊັ້ນກໍໄດ້ ຖ່າຍເປັນຊັອດເປັນຊັອດ. ຂຶ້ນອັນນີ້ກ່ອນ ວິດບ່ອນທີມງານເຮົາກິນເຂົ້າ ຈື່ບໍ່ ບໍ່ຕຸນ? ຈື່. ເກົາຫຼີ ເກົາຫຼີ ໄອ້ຍາວອີ່ຫຍັງ ນີ້ແຫຼະ ວິດໂຄ້ງອັນນີ້ກໍ ກິນ ແມ່ນ ກິນຢູ່ບ່ອນໃດບໍ່ກິນ ໄປກິນຢູ່ບ່ອນເນີນ ໄອ້ນົງຕົກແລ້ວຢູ່ຫັ້ນ. ນີ້ແຫຼະ ຊ້າຍມືນີ້. ເອີ ນີ້ເນີນນີ້ແຫຼະ ພວກເຂົາກິນເຂົ້າເນີນນີ້ແຫຼະ. ນີ້ຫວາ? ນີ້ກິນເຂົ້າຢູ່ນີ້ ບໍ່ທັນຮອດເຄິ່ງທາງ ແຕ່ວ່າຫິວແລ້ວທີມງານເຮົາ. ໄປເຮືອນນ້ອງອີ່ຫຍັງແລ້ວຕອນນັ້ນ? ໂອ້ ນ້ອງ ນ້ອງບົນ. ເອີ ນ້ອງບົນ. ບ້ານວັງຢານີ້ກາຍໄປ ອໍ ກາຍແລ້ວບໍ່? ກາຍແລ້ວ ກາຍແລ້ວ. ເອີ ບ້ານໄອ້ຕຽງໄປຊ່ວງນັ້ນ ບ້ານນ້ອຍໆ ຫັ້ນບໍ່? ແມ່ນ. ຈັງຫວະເດີ ຈື່ບໍ່ໄອ້ຕຽງ? ບ້ານໃບລານນະ. ແມ່ນ ບ້ານໃບລານ ຈື່ຫັ້ນແຫຼະ. ກາຍ ກາຍແລ້ວບໍ່? ຮູ້ສຶກວ່າຍັງທັນໄດ້ກາຍ. ກາຍແລ້ວ ກາຍແລ້ວບໍ່? ບ້ານໃບລານ ສະແດງວ່າເຮົາມາໄກແລ້ວ. ໂອ້ ຮອດພຸ້ນເລີຍ ແຮງຄັກແລ້ວ. ປຸດເລີຍເນາະ ແຈກເລີຍລົດ. ໂອ້ ເສັ້ນທາງສາຍຈວດເດ້ເຕຍ. ເຄີຍມາແລ້ວເທື່ອໜຶ່ງສອງເທື່ອ ຮູ້ທາງແລ້ວເດ້. ສາຍຈວດ ເປົ້າຂຶ້ນເນີນເນາະພີ່ນ້ອງເດີ. ເບິ່ງຄືບໍ່ຂຶ້ນໃນກ້ອງ ແຕ່ວ່າຕົວຈິງນີ້ຂຶ້ນນະ. ເຫັນຂຶ້ນເຫັນອັນນະ. ລ້ຽວຂວາ. ເອົ້າ ແມ່ນຫຍັງຫັ້ນໄອ້ຕຽງ? ຄືຮອດແລ້ວບາດນີ້. ແມ່ນຫຍັງຫັ້ນ? ອີກ 400 ເມັດລ້ຽວຂວາພຸ້ນ. ໂອ້ ຮອດແລ້ວບໍ່ນີ້? ຈັງຫວະ ຈັກລ້ຽວໄປໃສ? ລ້ຽວຂວາ ແລ້ວກັບລົດ. ກັບ ລ້ຽວຂວາໃຫ້ກັນ ກັບບໍ່? ເສັດ ກັບ ກັບບັດນີ້. ໂອ້ ໂອ້ ເນາະ ໄປທາງໃດ? ໄປສວນ. ບໍ່ເຊື່ອມັນ ໄປເລີຍ. ຂັບຕໍ່ໄປອີກ 1 ກິໂລເມດ. ຫັ້ນ ໄປອີກ 1 ກິໂລແມັດ. ໄປໜຶ່ງໃຫ້ໄປ 1 ກິໂລບາດ. ເອົ້າ ໄປເບິ່ງ ຄລິບບໍ່ຝົນ. ກັບໄປກັບມາຢູ່ນີ້ແຫຼະ. 600 ເມດ ລ້ຽວຊ້າຍ. ຫັ້ນ ລ້ຽວຊ້າຍບາດ ຈັກລ້ຽວຊ້າຍຫຼືລ້ຽວຂວາ. ໂອ້ຍ ຍາຍສິລິເອີຍ. ລ້ຽວຊ້າຍ ແລ້ວລ້ຽວຂວາ. ໂອ້ ນີ້ມີລູກສອນໃຫ້ລ້ຽວຊ້າຍ. ດຽວ ໂອ້ ດຽວກໍຫາຫວຽດບໍ່? ລ້ຽວຊ້າຍ ລ້ຽວຂວາ. ລ້ຽວຊ້າຍ ແລ້ວລ້ຽວຂວາ. ອີກ 300 ເມດ ລ້ຽວຂວາ. ລ້ຽວຂວາບາດ. ຄືສັນຕົກຊັບ. ລ້ຽວຂວາ ແລ້ວລ້ຽວຊ້າຍ. ສຸດ ລ້ຽວຂວາ ແລ້ວລ້ຽວຊ້າຍ. ຢາກເຫັນໜ້າເດ້. ຂັບຕໍ່ໄປອີກ 3 ກິໂລເມດ. ຢາກເຫັນໜ້າເຈົ້າເດ້. ໂອ້ຍ ບໍ່ຢ້ານອີ່ຫຼີ. ບໍ່ຢ້ານລົດເນາະ. ເຮົາກໍບໍ່ເຈັບຕິມື້ນັ້ນ ເກືອບ. ແນວນີ້ແຫຼະ ທີ່ວ່າມັນຍາກທີ່ວ່າເຂົາບໍ່ຈັກນະ ບໍ່ຈັກຄວາມອັນຕະລາຍນະ ມັນປະໝາດເກີນໄປ. ແຮງເຫັນລົດແຮງແລ່ນຕັດອີກ. ເຮົາລະລະວັງຍາກ. ອ້າວ ຄືວ່າໄດ້. ໄມ່ຮູ້ຈະເຊື່ອໃຄລະຫວ່າງສິລິກັບ ເບົາເຈັບ. ເບົາເຈັບ. ເອົາ ວັດກັນ. ອັນນີ້ເຊື່ອເບົາເຈັບ. ອັນນີ້ເຊື່ອເບົາເຈັບ. ບໍ່ໄດ້ເຊື່ອສິລິ. ແມ່ນ. ຄັນເຊື່ອສິລິນີ້ກັບແຕ່ດົນແລ້ວ. ກັບແລ້ວ. ໄດ້ມີໃຫ້ລ້ຽວອີກນະ. ມັນກໍລ້ຽວກັບຂຶ້ນມານີ້ນະ ມັນດັນກັບຂຶ້ນມາ ມັນຊິໃຫ້ເຂົ້າເຊກອງໃຫ້ໄດ້. ແຕ່ມັນຊິໄປທ່າໃດເນາະ. ຍອມແລ້ວສິລິເອີຍ ເຂົ້າມາໃກ້ແລ້ວ. ແລ້ວໄປຮອດໃກ້ໆພຸ້ນ ມັນກໍຕັດໄປບາດນີ້ ຕັດໄປໃຫ້ແລ້ວບາດນີ້. ແລ້ວມັນກໍປັບເຂົ້າທາງອີກມັນ ແນ່ຢູ່. ບໍ່ໄດ້ຖ່າຍຕິກຕັອກຂອງໄອ້ຕຽງເນາະ ແຈ້ງຂ່າວ FC ລືມ ເນາະ ໄດ້ແຈ້ງໆ ໄດ້ແຈ້ງ ຈອດໝ່ອງໃດໝ່ອງໜຶ່ງ. ຈອດໝ່ອງໃດ. ທົ່ງແຂນ. ບ້ານທົ່ງແຂນ. ບ້ານໃຫຍ່ສຸດນະເຂດນີ້ ນີ້ແຫຼະບ້ານໃຫຍ່. ເມືອງກະລຶມນີ້ ນີ້ແຫຼະບ້ານທົ່ງແຂນນີ້ແຫຼະໃຫຍ່ສຸດ. ບໍ່? ແມ່ນ ບ້ານ ໝູ່ບ້ານໃຫຍ່ເລີຍ ແບບຫຼາຍກຸ່ມເລີຍນະ ຄືຫ້ວຍດຳນະ ຫ້ວຍດຳເປັນກຸ່ມດຽວ ກໍສອງກຸ່ມ. ທົ່ງແຂນຂຶ້ນເມືອງກະລຶມຫວາ? ແມ່ນ. ອີກ 600 ເມດ ລ້ຽວຂວາ. ລ້ຽວຂວາອີກແລ້ວ. ລ້ຽວເຮັດຫຍັງ? ກູສັ່ງໃຫ້ລ້ຽວກໍລ້ຽວ ເຫັນບໍ່ເຂົາເວົ້າ ເຂົາເຫັນ. ໂອເຄ ຢຸດຄລິບ. ນີ້ກະບໍ່ທັນຮອດນະພີ່ນ້ອງ ພໍດີທາງທີມງານເຮົາກະມາພັກຜ່ອນ ຫຼືວ່າລົງພັກຜ່ອນເນາະ ເບິ່ງຊົມບັນຍາກາດ ຫຼືວ່າຊົມວິວລະຫວ່າງທາງ ລະຫວ່າງການເດີນທາງເນາະພີ່ນ້ອງ. ເອົາ ເປັນຈັ່ງໃດ ບ່າວຝົນກໍຊິຖ່າຍໃຫ້ເບິ່ງ ບັນຍາກາດ ຊົມວິວ ຊົມວິວ ສະບາຍດີເດີ ບັນຍາກາດ ງາມເດີ ກັບວິວທິວທັດເນາະ ແຖວຕິດຕະພູແລ້ວທາງນັ້ນ. ງາມ ງາມ ງາມຫຼາຍ. ໄປພີ່ນ້ອງ. ເບົາຝົນຢູ່ດອກແຖວນີ້ເນາະ. ແນວໃດ? ກ່ຽວເຈົ້າຢູ່ດອກວ່າ ມາດຸຢູ່. ບໍ່ ເທື່ອດຽວ. ຮະ? ເທື່ອດຽວເນາະ. ເອີ ດາກຈຶງເດ້ ເຄີຍໄປ? ດາກຈຶງກໍເທື່ອດຽວ. ອໍ ໄປບ່ອນລະເທື່ອ. ແມ່ນ. ໂດຍ ໂດຍ. ໄປຮັບຈ້າງໃນຊ່ວງນັ້ນ. ຈ້າງເຮັດຫຍັງ? ໄປຮັບຈ້າງຕີເພດານນີ້ແຫຼະ. ເອີ ຮັບເໝົາບໍ່? ແມ່ນ ຮັບເໝົາ. ເພິ່ນບໍ່ຈ້າງແພງບໍ່ໂທບໍ່ຢູ່ເນາະ. ເຮັດຂັດໜ້ອຍໜຶ່ງຊື່ 7-8 ລ້ານ. ບໍ່ ພໍໄປຢູ່ມື້ໜຶ່ງ ເນາະ ມື້ດຽວ ຄັກອີ່ຫຼີແທ້ ແບ່ງກັນໄດ້ສອງຄົນ. ເອີ ກໍພໍໄປຢູ່. ສະບາຍດີເດີ. ປາໂທ້ ບັນຍາກາດເນາະພີ່ນ້ອງ ເຢັນເນາະ ລົມເຢັນຕະຫຼອດເລີຍ. ແວະຊົມວິວນີ້ແຫຼະ ຢ້ານວ່າໄປພຸ້ນນີ້ລົມກວ່ານີ້ອີກ ຢ້ານວ່າ ຈຳເປັນນະ ເຮັດໄດ້ລົມກໍໄດ້. ເປັນຫຍັງບໍ່ເຈັບ? ກວດເບິ່ງເຄື່ອງເນາະພີ່ນ້ອງ ຢ້ານວ່າເຄື່ອງຕົ້ມອີ່ຊັ້ນ. ບໍ່ຢາກມີສຽງໃນຄລິບອັນນີ້ກໍໄດ້ ບໍ່ສູ່ໄດ້ເວົ້າປານໃດ. ເວົ້າຝົນນະ ບໍ່ໄດ້ເວົ້າປານໃດ. ເອົ້າ ໄປໄກແທ້. ເອົາຖືແດ່ ບໍ່ເຈັບ ເບົາ ຖືແດ່ ດຽວເບົາກັນ ຖືເລີຍ ໄປໃສ? ແມ່ນ ໂດຍ ເຮົາມາ ເຮົາໄປຕະກີ້ເນາະ. ແມ່ນ ອັນນີ້ໄປທາງນີ້ ແຕ່ວ່ານີ້ແຍກໄປເບື້ອງນີ້. ເອີເນາະ ກໍຮອດຖ່ານຫີນ. ລົດຫຍັງນີ້? ລົດດາມ ລົດແກ່ຄຳ ໃຫຍ່ເນາະ ແພງເລີຍນີ້ ເຄື່ອງໄດ້ບໍ່ ມີລົດຈັກ ແບບນີ້ເລີຍບັດນີ້ຕິ. ຕອນນີ້ ວ້າວ ຂ້ອຍອັນນີ້ທີ່ສຸດເລີຍ ຕອນມື່ນນີ້ຄິດເອົາ ຕອນມື່ນ ໂອ້ ເຂົາເຮັດແຕ່ເສັ້ນທາງອັນນີ້ ແມ່ນ ເຂົາເຮັດແລ້ວອ້າຍ ທີ່ບໍ່ທັນເຮັດບໍ່? ບໍ່ ບໍ່ ເຮົາແປງເດ້ ທາງເຮົາໄປຕະຫຼອດເດ້. ໂອ້ ເຂົາແປງອ້າຍ ຊ່ວງເຮົາໄປ ນັບເລີຍ ແຖວນີ້ນັບເລີຍ ເປັນ ທາງນີ້ ແມ່ນ ແຕ່ວ່າມັນເປື້ອນ. ດຽວເບິ່ງເດີຕູນເດີ ຂ້າງຫຼັງນີ້ເປັນເຄື່ອງພຸ້ງນະ. ປາເຮງຽນເກົ່າ ຮອດເມືອງເກົ່າແລ້ວ ເມືອງເກົ່າ. ເອີ ເຂົາເຮັດບ່ອນນອນ ໂຮງແຮມຕິ ຮ້າງເບິດແລ້ວນະເຂດນີ້. ບ້ານຮ້າງ ຕົງພຸ້ນບໍ່? ຕົງເລີຍ ຕົງໄປ ຕົງໄປ. ເຄີຍມານະຕະກີ້. ເອີ ບ້ານເກົ່າພໍ່ແມ່ເຮົາເນາະ. ແມ່ນບໍ່? ຕົ້ນກຳເນີດແຕ່ພີ້ເດ້ເນາະ. ແມ່ນ ນີ້ແຫຼະເມືອງເກົ່າ. ໂອ້ ບ້ານອາບະພໍ່ເຮົາ ຈັກແຖວໃດບໍ່ຮູ້. ບ້ານເມືອງເກົ່າ ມີເຮືອນຮ້າງມີຫຍັງ. ເປັນຫຍັງເພິ່ນ ສາເຫດເພິ່ນທີ່ຍ້າຍໄປນີ້ ເພິ່ນສຳປະທານນີ້ບໍ່ ຫຼືວ່າຈັ່ງໃດ? ນ້ຳຖ້ວມ. ອໍ ຫຼັກໆກໍແມ່ນນ້ຳຖ້ວມ. ຍ້າຍໄປກໍຍ້າຍໄປໄກດີເນາະ. ມີດິນຊິຫຍັບໄປ. ຖ້ວມເດ້ ເຂື່ອນມາແຕ່ຫວຽດ ແຕ່ເຂື່ອນເລື້ອຍ ເຂົາປ່ອຍເຂື່ອນ. ຢ້ານນ້ຳເຂື່ອນນັ້ນ. ຕະຫຼາດເດ້ ຕະຫຼາດ. ອັນນີ້ບໍ່ຕະຫຼາດ? ເອີ ຕະຫຼາດເດ້ ເດືອນຢາກຂາຍ ຢາກຂາຍ ຄືຊິເປັນເດືອນຈັກເດືອນ. ໂອ້ ສະກ່ອນ ຕອນໄປບ້ານນ້ອງໜິງ ຈັກອັນໜຶ່ງຕາຍ ມັນປິວລົງໄປ ໂອ້ ລົງລຸ່ມ ໂອ້ຍ ກັ້ນໃຈບໍ່ວ່ຳຫົວລົດໄປ. ຈະນ້ອຍເບິ່ງຮອດກະລຶມ. ໂອ້ ພີ່ນ້ອງເອີຍ ຄັກໆໆ ພໍດີ ພໍດີແບບຄັນດຽວເລີຍນະເນາະ. ຈັກເທົ່າໃດ ລາຄາເທົ່າໃດ? ເທົ່າໃດອ້າຍ ລາຄາເທົ່າໃດ? 200,000. ໂອ້ 200,000 ກີບ. ລົດຈັກ 20,000. ໄປໄດ້ເທື່ອລະຄັນບໍ່? ເອີ ເອີ ໂອ້ ເຂົາເອົາອັນນີ້ໄປມຸມນີ້ໃຫ້ລົດຂຶ້ນໄດ້ ບໍ່ແມ່ນເຂົາເອົາເມືອບ້ານ ໃຫ້ເຈົ້າເມືອບ້ານ. ຫາຕັກເອົາເມືອເຮັດເຮືອນກໍໄດ້ບໍ່ນີ້? ໄດ້ ໂອ້ຍເນາະ ເນາະ ຄັກໆໆ ດຽວເມືອຊິແກ່ເມືອ. ເມື່ອຍເຮືອນ ເຮືອນບໍ່ຕູນ ລົງຖ້າເລີຍຕູນ. ໄປ. ພີ່ນ້ອງເນາະ ຂຶ້ນບັກອີກແລ້ວ ບັກກໍບໍ່ດີເດ້ ແບບເປະເລີຍເດີ. ໂອ້ ໂອ້ຍ ພີ່ນ້ອງເອີຍ ມັດແລ້ວ. ໂອ້ໂຫ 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 ຮະ ໂອເຄ ໂອເຄ. ໂອ້ຍເນາະ ສຽວ. ໃຈດີມາກະ ເອົ້າ ບໍ່ເຈັບ ຢູ່ນຳລາວຊະ ຢູ່ເລີຍ ເອົາຢູ່ໃສ່ວຽກໃສ່ງານວະ ໃສ່ວຽກໃສ່ງານ. ຮະ ເອົາມາແມ່ຊ່ວຍ ເອົາມາແມ່ຊ່ວຍ ຮະ ເອົາດ້ວຍ ເອົາດ້ວຍ ໝູ່ໝູ່ 10 ພັນ 10 ພັນ. ດຽວ ແປັບໜຶ່ງເດີ ເອົາເງິນກ່ອນ ຊິເບິ່ງກ່ອນ ເອົາເງິນ ເອົາເງິນ ເອົາເງິນ. ໂອເຄ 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 ໃຈເຢັນ ໃຈເຢັນ ເອົາເງິນກ່ອນ ເອົາເງິນກ່ອນ. ໂອ້ ທາງຫຍັງ ລົດເຕັມເລີຍຢູ່. ໂອ້ຍ ຍາກເລີຍ ຍາກແຮງ. ໂອ້ໂຫ ໂອ້ໂຫ ໝູ່ບໍ່ຢາກເບິ່ງ ເຕັມເລີຍ ຈຸດສັກຈຸດແກ່ ເບິ່ງໄດ້ຄືລຳບາກ ຖ້າໄດ້ມັນລຳບາກເດ້ ກໍເລີຍທາງເນາະ. ກວນອີ່ຫຍັງ ວິນຫົວມົວ ກົວອີກເດ້ ເພາະວ່າ ປາໂທ້ ໃນເມືອງໃນນີ້ ໃກ້ຊິຮອດແລ້ວບໍ່ ບໍ່ເຈັບ? ໂອ້ຍ ເຂົາເວົ້າຍັງດົນ. ໂອ້ ຍັງດົນ. ແຕ່ທາງມັນດີ ຄືເຮົາມາແຕ່ໝ່ອງເຂົາຕັກຫີນ ໃຄຢູ່ ຈວດໆເນາະ ມັນຄືດິນແນວນີ້. ໂອ້ຍ ອັນຕະລາຍ ອັນຕະລາຍຕໍ່ຢາງລົດ. ດົນລົດ ດົນຢາງລົດ. ອີ່ຕົນອ້າຍນີ້ເລີຍ ບໍ່ມີເງິນຊື້ເລີຍ ຊື້ແຕ່ຢາງລົດ ເບິດສີ່ຫ້າໝື່ນແລ້ວປີນີ້. ເຫັນແຕ່ມາແຕ່ສວນນ້ອງເດີມຫັ້ນ ປ່ຽນເລື້ອຍໆເນາະອ້າຍ. ສອງເສັ້ນແມ່ ເຫັນຢູ່ນຳຄລິບ ປ່ຽນເມືອບ້ານຍາມໃດ. ຄລິບໜຶ່ງອັນນີ້ທີ່ວ່າໄປແລ້ວເຈົ້າຂອງຮ້ານເພິ່ນປິດ ບໍ່ຍອມອັນນີ້ ໄມ້ ຕົວນັ້ນ ຕົວນັ້ນແຫຼະຢາງແຕກ. ເຫັນບໍ່ ຕັບ ໂດນກຸ້ມແຕກເລີຍ ບໍ່ຢູ່. ຄ້າຍຄືກົກສີດານີ້ ສີດາປາ ສີດາປາ ເອົາເອງ. ບໍ່ແມ່ນກົກເປື່ອຍບໍ່? ວິດນີ້ກໍທາງງາມ ທາງປູຢາງໃຫ້ ແມ່ນບໍ່? ແມ່ນ. ໂອ້ ຄັກເດີ ຊິຮອດເມືອງແລ້ວຊັ້ນ. ບໍ່ ໜ້ອຍໜຶ່ງ ປູຢາງໜ້ອຍໜຶ່ງ. ໂອ້ 10 ແມັດ. ບໍ່ ຕອນເຮົາໄປເຮົາຄິດວ່າ ເອົ້າ ຊິຮອດໃນເມືອງເລີຍ ດີໃຈເດ້. ເລີຍວ່າປູຢາງເລີຍຊັ້ນດອກ. ແມ່ນ ວິດ ພັກຜ່ອນແລະດື່ມນ້ຳແລ້ວຢູ່ນີ້ ດີຫຼາແລ້ວ ວ່າຊິຮອດເມືອງແລ້ວ. ພັກຜ່ອນດື່ມນ້ຳ ແຕ່ວ່າມັນງາມຂຶ້ນແລ້ວເດ້. ນອນຢູ່ໃສຕອນນັ້ນ? ຄືນແລກ ໄປນອນພຸ້ນແຫຼະ ບ້ານ ຢູ່ບ້ານກຣອງ. ອໍ ບ້ານທີ່ເຮົາລົງທາງໄປ ຮອດເດິກເດ້ ທາງເວັນເຮົາກໍໄປເລີຍ. ບ້ານຕາໜຶ່ງ ບ້ານຕາໜຶ່ງ ໄປກາຍເລີຍ. ກາຍແລ້ວບໍ່ໄດ້ຕາໜຶ່ງ? ບໍ່ ບໍ່. ເນາະ ໂດຍ. ແມ່ນບ້ານນີ້ບໍ່ໂຕເວົ້າ? ບໍ່ແມ່ນຕິ? ແມ່ນບ້ານເຈົ້າ. ບໍ່ແມ່ນ ບໍ່ແມ່ນ. ທາງເທິງປູຢາງເລີຍ ວິດນີ້ ນີ້ ປູນ ປູຢາງເລີຍ. ໂອ້ ວິດຂ້ອຍນີ້ບໍ່? ແນວນີ້ ຄືກັນ ໝູ່ເຫັນແບບນີ້ ແນວນີ້ໃຄຢູ່ ຄຳແບບນີ້ເລີຍ. ບໍ່ແລ້ວ ຊີວິດຂ້ອຍນີ້ ບໍ່ ກໍຍາວເຕີບ ແຕ່ວ່າມັນ ສາມໆ ມັນຊິຮອດໃນເມືອງຫັ້ນແຫຼະ ຍັງໄກເດ້ ປະຕູເດີ ມາຮອດນີ້ຍັງຮູ້ວ່າມັນຍັງໄກນະ. ຕອນນັ້ນຍາກເດ້ບ່ອນນີ້ ຕອນບໍ່ຝົນໄປ ເຂົາຈຶ່ງປູຢາງໃຫ້ນັ້ນ ບ່ອນໃດທີ່ວ່າລົດມັກຄານະ. ສະແດງວ່າຢູ່ນີ້ຄາເດ້. ສ່ຳນີ້ເບິດເລີຍ ໃຄຢູ່ ບ້ານໂຕບໍ່ຝົນ ບໍ່ໄດ້ເນາະ ນີ້ ຕອນນັ້ນມີລົດຄັນໜຶ່ງ. ຕອນປູຢາງນີ້ ບ້ານນີ້ກໍດີໃຈແລ້ວເນາະ ໂອ້ ປູຢາງຕໍ່ໜ້າເຮືອນຂ້ອຍ ບໍ່ຫຼາຍ ບໍ່ແມ່ນໝູ່ບ້ານນະ ມີລົດຄັນໜຶ່ງ ສີ່ຫ້າຫຼັງ ສ່ຽວພໍ ສ່ຽວ ນີ້ຫວາ? ແມ່ນ. ລືມລົງ ອັນນັ້ນມັນມີວັດຂາກັບຊະ ວັນໄຊບໍ່ຊື່ ບໍ່ແມ່ນ ຊື່ເພິ່ນ. ລົດເຮົາຂີ່ໄວບໍ່ໄດ້ເລີຍ ຄືລົດອ້າຍນີ້ ຄັນວ່າທາງຍາກ ເປັນຫຍັງ? ຊ່ວງລ່າງມັນແຂງຫັ້ນນະ. ແມ່ນ ມັນແຂງ ເປິງໆໆ ຄືລົດອ້າຍນີ້ບໍ່ອັນນີ້ປານໃດ. ເຮົາເຕັ້ນນະ ມັນຊິແບບຕຸ້ມໆເລີຍຫັ້ນນະ. ອັນນັ້ນຍັງວ່າ ມັນແຂງກະແດັກໆໆ ອ້າຍກໍຂັບຫຼາຍເທື່ອຢູ່ ແຕ່ກໍເລີຍແບບນັ້ນແຫຼະ ສາເຫດ. ຖ່າຍເລີຍຈົນສຸດ. ບໍ່ ຖ່າຍເປັນຊັອດເອົາ ເປັນຊັອດ. ສາເຫດທີ່ວ່າອ້າຍບໍ່ນັ້ນແຫຼະ. ມັນຊິຮອດບ່ອນສຸດເປີດນີ້. ໂອເຄ ໄປເດີນທາງຕໍ່ພີ່ນ້ອງ. ນີ້ ເນາະ ຊື່ຫຍັງເຈົ້າ? ຮະ? ພອນ. ພານ. ຊື່ພອນ. ພອນ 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 ນ້ອງພອນ. ອໍ ນ້ອງພອນ. ໃຊ້ບ່າວແມັກໄປໃສ? ຮູ້ວ່າບ່າວແມັກ ຮູ້ວ່າບ່າວແມັກ ບໍ່ຮູ້ດອກເນາະ. ເຈົ້າໄດ້ຊື່ຫຍັງ? ແດງ. ແດງ. ໜູແດງ. ຊື່ຈັ່ງໃດ? ຊື່ຫຍັງ? ຮະ? ລຽວ. ຊື່ລຽວ. ລຽວ. ລຽວ ນ້ອງລຽວ. ນ້ອງລຽວ. ວ່າຈະດຳນາບໍ່? ດຳນານີ້ ເອີຍ ກໍເວົ້າໄປເລີຍນ້ອງ. ມາແຕ່ກ່ຽວ ອາຍຸຈັກປີລະເຈົ້າ? 16 ປີ. ເຈົ້າເດ? ຮະ? ບໍ່ຮູ້ ບໍ່ຮູ້ ບໍ່ຮູ້. ເຂົ້າໂຮງຮຽນຢູ່ບໍ່? ໄດ້ຮຽນໜັງສືບໍ່? ຮຽນໜັງສືບໍ່? ບໍ່ໄດ້ຮຽນດອກເນາະ. ຈັ່ງວ່າ ອັນນີ້ຄືຊິຮຽນຢູ່ ຫຼືວ່າພາສາລາວ? ຮຽນບໍ່? ຮຽນຮອດ ປ.5. ໂອ້ ໂອເຄແລ້ວ ໄດ້ຊັ້ນນະ ເບິ່ງ ຜ້າຫົ່ມ ໝາກກ້ວຍ ຫົ່ມແລ້ວ ຍາມໜາວ ນີ້ຕົວນີ້ວ່າຜ້າຫົ່ມ ບໍ່ໄດ້ຍາດກັນບໍ່? ເວລາໃສ່ນີ້ຍາດກັນບໍ່? ຕົວແກະ ມັນເລີຍກັນ ຈັກຄົນອັນນີ້ເຈົ້າ? ຕົວເຮົາແກະຢູ່ໃສ ຢູ່ໃສ ຢູ່ໃສ? ຊອຍອະໄລໄໝ? ຢາກໄດ້ໂຕອັນເປັນຖົງຫັ້ນນະ ເປັນຖົງ ບໍ່ລຸ້ມ ບໍ່ເຫັນນະ ເບິດແລ້ວ ເບິດ ເອົາຕົວນີ້ເລີຍ ຕົວໃໝ່ເລີຍ ເປັນຫຍັງ ບໍ່ ນີ້ກໍໄດ້ ແກະໄດ້ບໍ່? ໂອ້ ເຮັດຈັ່ງໃດ? ເອົາເຈັບຈັບອັນນີ້ກ່ອນ ກະດອງກະແດງ ໂອ້ຍ ລະບົບຈີກເລີຍ ຈີກເລີຍ ຈີກເລີຍ ລະບົບເຈາະ ລະບົບເຈາະເລີຍ ລະບົບເຈາະ ເຈາະເລີຍ ລະບົບ ໄປໃຫ້ຜູ້ສາວ ໃຫ້ຜູ້ສາວໄປໜ່ອຍ ນ້ອງສາວ ເປັນຜູ້ສາວ ນ້ອງສາວ ຕູນ ໄປໃຫ້ນ້ອງສາວ ບໍ່ເຈັບ ບໍ່ໃຫ້ແລ້ວ ບໍ່ເຈັບ ເອີຍ ເຊ ການອຸ່ນໄດ໋ ເອົາເນາະ ຕຸ້ມມາເລີຍ ໜາວນີ້ເນາະ ຕຸ້ມເມືອເລີຍ ເອົ້າ ເອົ້າ ໂອ້ຍ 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 ເອົາ ຕຸ້ມເລີຍ ຕຸ້ມເມືອເລີຍເດີ ໂອ້ ຈັບ ຈັບ ບໍ່ຕຸ້ມພີ້ ຈັບດີໆ ກອບ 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 ບໍ່ ຈັບ ຈັບ ເຮັດຈັ່ງຊັ້ນ ເບິ່ງ ເບິ່ງຊິ ບໍ່ ບໍ່ ອ້າຍພັດກ່ອນ ພັດກ່ອນ ບໍ່ ຊິ ເດີ ເຮັດແບບນີ້ເດີ ໂອເຄ ມັນໜາວ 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 ເອົ້າ ເອົ້າ ໂອເຄ ອັນນີ້ ເອົາເມືອໃຫ້ແມ່ເຈົ້າບໍ່? ມານີ້ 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 ແລ່ນ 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 ໃຫ້ລາວເມືອກໍໄດ້ ໂອເຄ ເອົາ ຝາກນຳມືໄດ້ ຜ້າຫົ່ມ ເອົາ ບໍ່ຢ້ານ ບໍ່ຊິຈັບລູກສາວເຈົ້າໄປໄດ້ນີ້ ມາພີ້ ມາພີ້ ເຈົ້າບໍ່ມາຈັບລູກສາວໄປເດີ ບໍ່ໄດ້ຫ່ວງເຮົາລູກສາວເລີຍຫັ້ນນະ ໂດ ບັງຄັບຂະໜາດເນາະ ບ້ານຫຍັງ? ເຈົ້າຢູ່ບ້ານຫຍັງ? ຮະ? ບ້ານອາງວດ ອາງວດ ອາງວດ ເອົາ ເຫັນຢູ່ໃນແຜນທີ່ ອາງວດເດ້ ບ້ານອາງວດ ຈັ່ງວ່າບໍ່ຈື່ ຕ້ອງມາເບິ່ງມື້ຄືນນີ້ ມື້ຄືນນີ້ວ່າ ບ້ານອາງວດ ເຄີຍຂຶ້ນມາໃນແຜນທີ່ພຸ້ນນະ ບໍ່? ຮ້ອຍອີ່ຫຼີ ຍັງບໍ່ເຄີຍໄປ ແຕ່ເຂົ້າໄປຕາມເສັ້ນທາງກໍເບິ່ງ ເຄີຍໄປທົ່ງຫວາຍບໍ່? ຈັດສັນ ເຄີຍໄປສະຫວັນບໍ່? ຕູນ ຊິຕໍ່ເລີຍເມື່ອກີ້ນີ້ ແຕ່ວ່າມັນແຮງໂພດ. ເຄີຍໄປບໍ່? ແຕ່ວ່າແຮງໂພດ. ສະບາຍດີເດີ. ອ້າວ ຖ່າຍໄດ້ບໍ່? ແມ່ບໍ່? ເຈົ້າເປັນແມ່ບໍ່? ແມ່ໄດ້ລູກ ໄດ້ລູກສາວຜູ້ໃດ? ຜູ້ນີ້ແຫຼະນີ້ ຄືໜ້າຄືກັນ. ກໍຊິແມ່ນຜູ້ນີ້ແຫຼະລູກສາວລາວ. ມາພີ່ ມາ ເລີຍ. ເອົາ ເອົາຜ້າຫົ່ມມາໄປຕຸ້ມເດີ. ມື້ນີ້ມັນເຫ່ຍລະຫັ້ນ ຂ້ອຍຕຸ້ມໃຫ້ລະບໍ່ຕຸ້ມ. ໂອ້ຍ ເຈົ້ານີ້ເນາະ. ໄປໃສ່ເດີ ກັບລູກ. ບໍ່ຖິ້ມໃດ. ມີລູກໜ້ອຍບໍ່? ບໍ່ມີເນາະ. ໂອເຄ ມີແຕ່ລູກສາວເນາະ. ມີລູກໜ້ອຍເລີຍ ເຈົ້າໃຫ້ແລ້ວກໍແມ່ນ ແຕ່ວ່າບໍ່ມີໄດ້ແລ້ວ. ແຫຼະ ໄປຕຸ້ມມື້ນີ້ ລູກກໍຜືນໜຶ່ງ ເຈົ້າກໍຜືນໜຶ່ງນະເດ້ເນາະ. ອັນນີ້ບໍ່ແມ່ນລູກບໍ່? ລູກຄືກັນ. ບໍ່ແມ່ນ. ໂອເຄ ໂອເຄ. ອີກກໍປະມານໜ້ອຍໜຶ່ງ ໜ້ອຍໜຶ່ງຂອງເພິ່ນເດ້ ບາງທີເຮົາຍັງໄກເດ້. ເດ້ ໄປພີ່ນ້ອງ ມາ ໄປ ໄປ ໄປພີ່ນ້ອງ ມີແຕ່ວ່າເດີນທາງຕໍ່ເນາະ. ເດີນທາງໄປໃນເມືອງ. ດຽວບ່າວຝົນກໍຊິຖ່າຍເປັນຊັອດ ເປັນຊັອດໃຫ້ເບິ່ງເນາະພີ່ນ້ອງ. ດຽວຮອດເມືອງແລ້ວກໍຈັ່ງວ່າກັນ. ຕອນນີ້ກໍໃຫ້ປະທານເຈັບເພິ່ນຂຶ້ນລົດກ່ອນ. ໄປພີ່ນ້ອງ ເມືອງ ຮອດແລ້ວ. ຍິນດີຕ້ອນຮັບສູ່ເທດສະບານ. ເດີໆໆ ບໍ່ເຫັນ ບໍ່ເຫັນ. ໂອ້ ທຸກທ່ານ ເມືອງກະລຶມ. ຮອດແລ້ວບັດນີ້ພີ່ນ້ອງ ເຂົ້າສູ່ເມືອງກະລຶມ. ນີ້ ໄອ້ຕຽງດຳເນີນລາຍການເລີຍ ດຳເນີນລາຍການເລີຍ. ແນ່ ຍິນດີຕ້ອນຮັບທຸກໆທ່ານ ຍິນດີຕ້ອນຮັບ ເທດສະບານ ທຸກທ່ານເຂົ້າສູ່ເທດສະບານເມືອງລືມ. ເມືອງກະລືມ ເມືອງລືມ ເມືອງລືມ ເມືອງກະລືມ. ເອົາ ມາເບິ່ງກ່ອນ ໜູນາປາກທາງເຂົ້ານີ້ຈັກໜ່ອຍເນາະ. ໂອເຄພີ່ນ້ອງ ຮອດແລ້ວ. ແຕ່ນີ້ແຫຼະທີ່ຢາກເຂົ້າໄປ ຮອດເມືອງກະລຶມ. ປະມານຈັກຫຼັກເຂົ້າໄປ? 2 ຫຼັກ. ປາໂທ້ ສາມຮອດກະພໍດີມືດເນາະ. ຮອດ ແມ່ນ ຮຽບຮ້ອຍ. ຜູ້ໃດມັກມ່ວນນີ້ມາທາງນີ້ໄດ້. ມີແຄນ ມີ ຍອດຈັບມື ໄປເປົ່າເບິ່ງບໍ່ເຈັບ ໄປເປົ່າເບິ່ງ. ມີແຄນ ອ້າຍ อู้ ໄວເນາະ. ພໍດີຮອດເມືອງກະລຶມ ມືດ ຄ່ຳ. ຕ້ອງແອວອ່ອນ ພໍໄດ້ເປົ່າແຄນ. ແນວ ນີ້ແຫຼະ ປະມານນີ້ແຫຼະ ໂຕເມືອງ ແຕ່ວ່າເຫັນແຕ່ພູຜາປ່າດົງ ທຳມະຊາດ. ຕົວຢ່າງກໍແຕ່ນີ້ໄປພຸ້ນເນາະ ຕົວຢ່າງເນາະ ຕົວຢ່າງເນາະ. ໂອ້ ມຸ່ງໜ້າສູ່ເມືອງກະລຶມພີ່ນ້ອງ. ທາງທີມງານເຮົາກໍຊິເດີນທາງໄປ ເມືອງກະລຶມ. ນີ້ແຫຼະ ເອົາ ໃນເມືອງເນາະ. ຈັບແດ່ ກ້າວແລກຂອງບ່າວຕູນເຂົ້າສູ່ ບໍ່ຟ້າວກ້າວຕິ. ເອົາ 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 ກ້າວທຳອິດ. ນີ້ຄືກ້າວແລກຂອງບ່າວຕູນ. ສອງ ຕອນນີ້ຢູ່ເມືອງກະລຶມແລ້ວ. ເອີ ຢູ່ເມືອງນາ ຕອນນີ້ຢູ່ເມືອງກະລຶມແລ້ວ. ໄປເມືອບັດນີ້ ເມືອ. ພໍແລ້ວສ່ຳນັ້ນ ພໍແລ້ວ ມາຮອດແລ້ວ ຮອດແລ້ວ ມາຮອດແລ້ວເດ້ ເມືອ ໄປ ເມືອ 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 ຮອດແລ້ວ. ເອີ ເນາະ. ໂອເຄເນາະ ພີ່ນ້ອງ ມີແຕ່ວ່າບ່າວຝົນ ຕອນນີ້ບ່າວຝົນ ແລ້ວກໍທີມງານກໍໄດ້ມາຮອດຈອດເທິງ ມາຮອດເທດສະບານ ຫຼືວ່າມາຮອດເມືອງກະລຶມເປັນທີ່ຮຽບຮ້ອຍເນາະພີ່ນ້ອງ. ນີ້ໆ ຮອດເມືອງກະລຶມແລ້ວພີ່ນ້ອງ ບ່າວຝົນກໍໄດ້ມາເປັນເທື່ອທີສອງ. ເອົ້າ ມີແຕ່ວ່າບ່າວຝົນກໍຊິຂໍຈົບຄລິບເນາະພີ່ນ້ອງ ພໍ້ກັນຄລິບໜ້າ. ສຳລັບຄລິບນີ້ ບ່າວຝົນຂໍກ່າວຄຳວ່າສະບາຍດີເດີ ບາຍບາຍ.